ဒေါ်ပူဝေမူပါတရသမခက်လက်တေဝော်နီဟာနာလာဝေကိုဆောက်တော့တဲ့ဒဘလလာဖေလဆင်းနလကနာဝရာကောဟီပိုခိုပိုတောက်ဆောတနနေလောဒေါ်ဆွနေတော့အဲ့ဒေါ်စီဘီစီပိုဘကီသူဝေတိတကတော့ကုဒီနောတဲ့လေတူတာအဲ့ဒေါ်တူတာသူတော့ဒေါ်လေတူတာချော့ထွဲမှာကျန်နေလောကနာဝရာကောဟီပိုခိုပိုတောက်ဆောတနခိုတော့စီဘီဘကီသူလေသာဒွားနေလောဒေါ်တနီတကတော့နေနော်ဝေတာကြီးလေဘကဒီစင်ညာစီဒေါ်တာလေဘကဒီနခုသူနေတောက်ဆောခီခါနော်တောက်ဆောတခါနေနော်လေပီယောစတမလေးလေးဟဲ့တော့ဒူရာနော်ဟဲ့တော့ဝေဒါလစ်ဖကေခုနော်ဟဲ့တော့ဒူဆိုတာဘောညာနေနော်လွအကလနဲ့ပတ်ခွေတာတော့ဖီစီဘောင်းနေလဲနော်ဘာစီတေဖာကလာပတ်ခွေတာဖီစီနော်အဝေတာထီနေတာယူနီဖောတော့ဒဇေတေဖာနော်ဒေါ်တောက်ဆော့ခီခတ်ခန်းနေနော်ဝေဘကာတော့လေဒီကေဘီအေနော်ဝေသခုဒိုဆိုဆော့အေဝါအဝေပါဖာရဝေတာတေဖာရဝေတာဘကာတော့လေအာပီယောတီမဆိုရိုအတာဟဲ့တော့ရာမီပိုလေအာလောက်ဝဘူးနော်တလည်းဟဲ့ကဲတော့တာဂီတက်ကလိုအတာပါထွေးပါခနော်တလည်းအာချေဘမ်နီကိုလပီယောဘာဟဲ့တလမေပိုလာတလတက်လည်းနော်ဝဲပါဖာတော့တော့အာအဲ့တော့ဒနာဟုတ်သူတက်ကူဖို့နော်ယီဟိနေတာလည်းအဝဲရေဒီယိုခရမနော်တမီတထောပါနော်အဝဲအတဲရနော်ဒေါ်ဒူနာဂါဒီဟိနေနော်လည်းတာဂီရေဒိုလည်းအဝေးပါဖလာတော့တာဘမ်နီကိုနော်လာဝဲတပ်ဖီစကူမတ်စကူရာဖောက်တော့ကဲထောဝဲတာအာစုတမဲလေမြော်လေအဝခိုတော့ဝဲကဘောယူဟဲခါလာဝဲတင်နေလောင်းနော်ဒေါ်ခဲပကလေလေတောက်ဆော့တဲခါနော်ဒေါ်တောက်ဆော့တဲခါနေနော်ဝဲဘခါတော့တကေခုကောဂရကျန်တော့အဝဲတတ်တဲ့လေအာခူသောတော့ဘူးနော်စတ်ထော်လေခီခီအသောခီချီတော့ဒူလေခီခီခူသောနေနေနော်အဝဲတမလေးလေအာစမှုသိဘုန်နေတော့စီဝရအာမနော်ဒေါ်လပွားစီယာကလာနေတော့ပါခူဝဲတော့ဖီစီနော်အဝဲစခွဲစီဝါနော်စတာဝဲနော်အာထေရတလာလောဝဲနော်ဒိုဝဲတာကောမူနေဘခါရလေဖီစီယာယူနီဖောနော်ဘာမနီလဘာထီနေဝဲတာလေဒူဒါအစီကျော့ကလာနေတော့ဝဲပါခူဝဲတော့အာဖီစီဩဖီစီလည်းပါတယ်ဒီပါတယ်နော်ဒီကကြည့်တာနော်ဗန်ဘီစီကရင်ပြည်လာခုစိတ်ခွေးစက်စီအပလာဖီစီလာကအခုကျွန်တော်တို့လာပြည်တာဖီစီပါနော်ဖီစီနဲ့တတ်မှတ်လေးဖွင့်နော်ဒီစီရဘလို့ဆိုတော့မငမ်းမှုလို့ဖွင့်တော့ကျွန်တော်တို့သိပါရဲ့နော်အေးအများတို့ကိရင်တစ်တာဖောက်ရဒီသာနေဝရပြင်လားဒါပပြောင်းမယ်ဒီမှာတမလေးလေးအဝေးနော်ပွားကညောဖိုးနော်မိတစိညာလာစားလဲမိပောင်းညောဖိုးပါဒီကစီးတာဝဲနော်ဘာမလို့လဲနော်ဖီစီဒီပေမစ်တက်ဖီစီဒီဘာခလော်နော်ဘာမလို့အဝေးမငမ်းမှုနော်ဒေါက်တာပေါ်သူအခေးပွားနော်နိုင်ဒေါက်တာပေါ်သူအတရတက်လေပါဒီလေပါဒီလေဒီပတ်သိညာပါနော်ဘာမလို့အဝစီရဒီအစမှုတိဘောအာမနော်ခုနလတာဖော်လာတိဖန်အိုအာမတရတက်လေနော်ခုနလမအမှုကလောကွာခုနလမစကတာဘီဂျီအပီရတိဖန်အိုအာမခုနေအဝစီလက်ကလန်နော်တကစောနခုသူအဝစီအိုအာဒီတသိညာပါနာဂါဒီအဝစီမင်းမင်းပါစီဖာလအပေါငောငါဒေါ်မင်းမင်းမင်းပါစီဖာလကေပေါညောဖို့တော့တသိညာလောသာလဲမေပေါညောဖို့အဒီအဝဒီသူတဲသူတတော်လောသူတပူရသူခွဲစီဝါနော်တကပါနော်တကောစီဝါမခရတီမင်းဘာတော်စီတော်စီမင်းဘာခါတိခါတိမင်းဘာချက်တီတီဝဲတူစီကလောလောနော်အဝဲနေသူစင်ရတော့သူတားလဲသူစီလဲမင်းအော်လဲကောလောသူတက်ကဲပြီကဲဖိုးလို့တီဟိပိုကောဘဒူပိုထဘိုလဲသူပါကလူကနေတန်နော်မီလာသူတက်စီနေမင်းတက်စီလဲလူပွေတော့ပါနော်အဝဲအဲ့တော့ဒူထီသူနော်ဒူနာဟိုသူဘာခါရလဲအဲ့သူခွဲစီဝါနော်ဆရာဝဲတဲစီကောလောနော်အဝဲနော်ပေါ်ညောလဲသိစဖော်ပါလဲညောလဲယောက်တာဘောတိဖာနော်ဒူအဝဲစီတပမှုလို့တင်တော့တာပါဒေါက်တာကရော့စ်ကတော့တပပါပါနော်ခေါပလိုလို့ပါတိဖာခိုးနေတော့အဝဲဟစ်ကေဝဲတာပွားကလူးတာကောတာခေတနာတာပေါ့နော်ခေါပလိုလို့ပါတိဖာခိုးနေတော့ဆွဲဝဲတာပြီးရောခေါပလိုလို့ပါတိဖာနဲ့ဝဲစီမြို့ပါတိဖာထိကလေအနာပေါ်တာတော့တာဆိုခိုးနေအဝဲတင်နေတော့ပြီးရောဟိုဝဲနေခေါပလိုလို့ပါတိဖာခိုးနော်ဖီစီတော့ BGF နော်တကတော့ညရေဝဲသူတင်ရတော့နော်အဝဲဒီနဘကာရလေနော်အဝဲသူခိုးအစီဝါနော်အာနော်ဆရာပပလာရစကောရလောနော်အဝဲအတတ်တွေဘလောညာနေနော်ဝဲတမင်ဘွာစာတိဆာကတတ်တွေပါနော်ဝဲကညောဖော့စုကတတ်တတ်ပါဖို့နော်အဝဲဝါပါဝဒနော်ဒီကေဘီနော်အဝဲသခိုအေဝါပွားနူလော်လီနော်အဝဲတခုတက်ဖို့နော်ပပလာရတတ်စာပြလခေါ်တမုန်နေသလမီရတတ်မီခေါ်ကိုနေနော်ဝဲတေဆာလာဝဒီနော်ဝဲမီတာဂီတခါလောနော်အပမနူလေအာပဝဲပေါညောနေတမုန်နေသလမီရတတ်မီခေါ်လောပမေအာပတ်စုကွယ်မောအဖူတအားဖလေထလေထလေတနာကင်းနေတော့တာရီတို့တလောဘာစင်ညာနေတော့တာမုန်နေပပကလူတာမုန်နေတာလောနေမီနာတာမီခလောတာလေပလောနော်ဒီယတ်ဘေခေါ်ဖော်လာနေတော့ဘူကလစ်စမတ်ကိုနော်အဝေးတခုတက်ဖို့ဟဲအားလို့
ปปอยอสกลาลีนอตนอกลาเนาะรอชอดาตาเลสเกคุยเปนตะคูตะโพเฮอารพาพุเนี่ยเนาะอเวบัมเนี่ยพอสูเวดูปาเลือดเทมาคุระบะเนาะปาเลือดปากปากก็ลลเมราบีเจเตพาลนะคอบโลปาเตพาเนอเวตินอเกโนราปิยอกุสุราปิยอกลูออราปิยอลาเลโคเนอเวตินอมาริปิยอตาปิตามาอเวตินิเกทอดินราปิยอตากิตาบาคุเนเนาะเวดูตึกเวสิวากัตปลูเวติเคลเลลอเนาะดอทพีซีตนอกลาเนาะซีเวราเลตัมมาลิเลียกลาลีเนาะบัมนิลปาซีเลือดคูดอตอวินเนาะตัมมาลิเลียปอนะซีรากาควิชีเปลเนพีซีกปาปวยกาเลบีเจกปาปวยกาเลดูအဝဲဒီသူပဒစညာပါမနော်ခေါပလိုလေအဝဲဒီအလော့တ်အိုလိုပကပစညာပါစီးရဝဲခွလနော်ဘာလေယောဒါဘောတိဖာနေတမစ်တက်ကေဘကေဖိုလိုပါညောဖိုးဝါခွနေစီးရဝဲခွလနော်တပပါမှုနော်ရင်ပါမှုနဲ့ခွအမှုခွကလောခွလလေပတိဖာခွနေပါဂလဘနာဘဖိုဘကောဝကေအားတော့နော်အခွနေဝဲပဲတော့ဒီတင်ညာဒီနဟုတ်သူနော်ဘခါတော့လေအဝဲ PC နော်အဝဲလေအသကေခူနော်အလကောက်ရဲကျန်တော့အဝဲတက်တယ်ဘာညာနာဝဲစိပခုပါဝဒနော်အဝဲဒီဗမီတဲလဘီဂျီအသစ်ဖာနာနေတော့ခေါပလို့လဝဲစိဖာနေဘွယ်မိဘစိဖာမနီပြော်တက်ဖိတက်မှာတက်တယ်ဖလူဖလူခုနေတက်တယ်စိတက်ပါပါမဆတော့မင်းမင်းလေးဖီစီပြော်ရတဲ့ဝဲတိမဝဲတိမူကိုလေကာညာလေမူကိုလေကာညာလေနေခုနေအဝဲဒီသီတပူရသခွဲစိဝချင်းတော့ကပါနော်အဝဲဘခါတော့တောက်ဆော့တဲခါနော်အဝဲတော့တက်ဆော့ခီကာခနဲ့နော်ဝဲအဲ့တော့ဒုတင်ညာစုဒုနာဟုတ်သူဘခါတော့လဲနော်ဝဲသခုဒုဆုနော်အသခုဆော့အေဝါအနော်ဆာတော့ဝဲပပလာတော့ဘခါတော့လဲအဒုဒါသူမဆိုးရဟက်တလကဘောယူနော်တော်တော်ညာဝဲနော်ဆာတော့ဝဲနေတော့အခုနာနော်အသရိုမခုကလပါစတီတလဲနေတော့အာအတပေပေသောနော်ဘမ်နီလဲနော်တာလန်ကေတော့ခုနာတော့ကညာနေတော့နပွာစေဖုန်းနပွာသူမတီဘွန်နော်ခေနဖုန်းလီဘာကွာချက်မဲ့တော့တူတာတူမဆိုးလို့တချော့တိမန်နေတော့ငကပောက်ပေါ်တကပမညာဝင်းနေတော့ပေဝဲပေသောချော့တိမန်နေတယ်လာဝင်းနေတော့ခေါပလိုလဟာတူလိုဝပွားခေါပလိုလဟာကော်ဖိုးဝဖိုးနော်အခုနေဝဲတက်ကဲရတာတော့ဝဲတိအခုနေနော်ဝဲတခွဲအဝဲတခုအေဝါနောက်စားရဝဲနော်ဖီမေကနာနော်တူတင်ညာပပလော့ဆစ်ဆဲပေါ်လာအဝဲအတက်ချက်တဲ့အိုဒီလေနော်တလာဝဲကမာကချဲမာဒီလေဒီအဝဲတူကနီလောကနာနော်အဝဲတူတင်ညာအထောက်ပါကတော့လေတက်ရတက်လို့တေဖာနော်အဝဲကပေါ်ထရခီမခါရလေအဝဲဒီကေဘီနော်အဝဲဒီဘဘွားဆယ်မီတေသေးအဝဲဘဘွားဆယ်မီတေသေးရီအဝဲဒီချက်တယ်လို့သာပါလို့သာတက်တယ်ဖူဖူလေကဘွားဆယ်ရကလခတော်လေတက်တယ်လို့မနော်ခုနအဝဲမီတာခါလေအဒီကရနာဟုနော်ကရစတင်ညာထွဲဘာစစ်ပါနော်ကကနာဟုလေးမနော်ဘာမီအဝဲအာကီအစီတက်ဆောပါလို့ဝဖိုင်ပိုလီနော်အနာရီဟိနေတက်ဆောတကူဖို့နော်အဝဲလေးရတော့ဒုတင်ညာဒုနာဟုပါလို့တနာဟုပါသေးဖာနေလားနော်အဝဲနော်ဘခါတော့လေတက်ဆောနော်ခေအဝဲသူကနာမေဝင်နော်တပါစာပြီးနော်သန်းဆန်းနော်ဟေခေါ်ဒုကနာပါလို့တခုတခုရေသူကနာကိုကွယ်တော့သူခမဟေတော့သူတတ်တူတပ်ပဲဒီနော်ဖတ်ဖာနေလားခေသူနော်လောကနာစီလီနော်မေလားနော်ကမ္ဘလတီဘကော့ဖိုတော့ဝမတ်ကော်လာစီတဖတသိညာဝဲကောနေโอดาดีหรอดะตะเฮเกยอดาตะตอเปมิกิกวาเลคอฟิดอนบีปะตอคิวก็เสร็จตะเลดอลละคลือดูโฟเลเซลชิมุคลอดะพาเลเอ็นซีเอดะพามิกินอดะกบะตะกั่วเวลวะเซเอ็นซีดะพาเลวะเตมาตะกะมาปะเตลเปียกลออลิงไงมอมะดีดูปะติวะดะบาโอดาเลคุยละรูกามดาวะเตมาตะมาลุล่อมดาနော်ဟိုတလတက်ကလေးဝင်ဒီနခုရရနေဦးမောဒါပုကွေနေတော့ပကတဲ့မှာကျတော့ကချိန်နာနေမှာဘဲမှာခုမှာဘာချောတော့ဒီခုရရနေဦးမောတတ်တူဦးခိုးတော့ခုရဲမောဗမိကွာလဲပဝဲပတီကေဘီကပန်နေနေတတ်တူလားသူ့လားစောလဲပကတဲ့မှာကိုဦးလဲပတီကေဘီနေတူပါဦးဒါလဲတတ်တူကြမှာကျော်တတ်မှာကိုတပတ်နေပါလေကိုဦးဝဲတနော်ဘောခုနေတော့ဘာတချို့မလဲတတ်ခဲကေရသာသေးပါညကိနေဖဲတချီတစောခီချီတသောဟိုမောဘကတဲမှာချီခိနေရက်ချီရက်ပနေခန်းနေနေအဓိဒါမဆိုးလို့ဟာဒိတာလေပတပလော့တာဖောက်ခုနေတာအဝဲထဲတော့အကဘောယူလီပိလက်နေပြီးတော့ဟာရသဘေလေပစိနေဟာရဝဒတပိနော်အလေကျူလာဝဒလေကျူလော့နေတပိနော်အလေတူကျူလော့တပိမိတော့ဖဲရအိုးလော့နေခါဒီနေရအိုးဟိတော့အကမဒါဖိုအိုးလော့နေအိုးဝဒရဝေရအိုးဟိကရအမြညာနေတာလေရူနေခက်လက်နေကွေလာဘက်နေကလေးတော့လူဖလက်ကျက်ဖလက်မတဖို့ကတဖလက်နော်လေပေါတထောင်ပေါ်ရပါခီဖလက်ကွေလာနေ
ดาถ้าหามึงหาว่าดีเนี่ยพูดเอาไว้ได้ละรู้หาว่าไว้ได้ที่ดีเดาหาว่าไว้ได้กี่ข้อบ้านมีแต่พลาที่พ่อครัวจะขาดเอาไว้ละอันนี้ก็ตัวไฟมันจะขาดเอาไว้ละแต่ที่พลัวเดาตีเราเนี่ยหามึงหาว่าหมอมีเดาจะก้าวหาว่าคู่กี่คู่เดาละสังเกตแล้วว่าสื่อโพสต์โซล่าโซล่าบ้านเนี่ยหาว่าไว้จะก็คู่แต่ถ้าหาว่าแล้วแค่เขาว่าดูได้เนี่ยจีละมอเอาได้จุกกอลละมอประเทศมาเลือดดูปีดูทุกสัตว์เท่าแต่ไม่เท่ากับฮิกเลอร์เท่ากับดอกเลอร์เนี่ยแล้วพอมาถ้าพูดถึงว่าตลอดตั้งแต่เท่ากับเดาประเทศชุมมุลก็เห็นมาว่าลิงเงี้ยมั้งประเทศมาประเทศปลอดอ่ะบ้าเดาอยากกินสุดใจแค่เลยเนี่ยต้องใจเลี้ยนเนี่ยปกติกว่ากินเนี่ยบ้ามันอยู่เลยบ้าให้คุยเราไว้เลี้ยนเนี่ยประเทศเลยเอาไว้เย็นเนี่ยต้องหัวตั้งแต่เลือดผู้คุยเนี่ยเลือดเอาไว้ตาตีอันน่ะวีล็อกคีเนี่ยเด้อแต่ฮีนี่ชุดด้าสุดด้าก็มาวีล็อกคีเนี่ยเด้อคุณเด้อเพื่อถ้าคุณเด้อเกิดสิทธิพันธ์เนี่ยเย็นยังกี่เด้อคำเลือกสิทธิพันธ์บ้าพ่อบ้านหนามบ้ากอบ้าแค่เด้อไอ้มาเจอยี่เลนี่เนี่ยสุดขาคำเลือกอะไรกี่ต่อสิว่าจะตู้เราวะจะตู้เราวะเลยเยอะอยู่ถือซะเราคำเลือกสิทธิพันธ์เลยถ้าถือเราง่ายอย่างงามได้ไหมกี่พอซะแล้วถ้าลูกพ่อสิทธิพันธ์เนี่ยให้ถ้าจีวะให้กี่จีวะแล้วเลยโยนเนี่ยให้ถ้าจีโยนเด้อเด็กกีฬาเยาวชนทุกผู้ว่าเนี่ยสีก็จะสีก็มาเด็กก็ท่อตั้งมาโลนะผมว่าไม่ใช่ตั้งมาโลเนี่ยที่ตั้งมาโลเนี่ยเออก็แก่ยดีเกวีเลยจ้ะโอเคอาจจะน้องๆเด็กแก่ตัวมือว่าท่อตั้งมาโลอีกเด็กเลวแล้วข้าเขื่อนกูเว้ยเอาไว้อันนี้เนี่ยเป็นตะกร้อว่ะแต่ทีนี้ชุดสุดตั้งก็มองเนี่ยเป็นตะกร้อแพ้ดอกมาวันนี้มาเกล็ดบูโดนข้าเราเขาดิเนี่ยเด็กเลือดตั้งให้ท่อจีได้กี่เด็กเลือดวิ่งกูไปเต็มมาเลือดวิ่งตะกู้เลือดอันยาเลือดไม่ได้เนี่ยเด็กตัวน้องเออบ้าขาดแล้วก็สีตะราสีตะผ้าเลยถ้ากูบ้ากูสีเวกลุ่มยังไงถ้าจีโอเวแต่พอดีว่าถ้าจีโอเวแต่ว่าถ้าจีเดียวว่าบ้ากูบ้าแค่เป็นบ้ามาเชื่อมอ๋อสีเวมาชูมานามาต่อมาว่าจะบ้าล้อบ้าเจ้ามาสีมาวัวแต่ว่าจีอะเออก็มีก็มีคนเป็นมิตรมาเชื่อมแล้วแต่บ้านเราเออบ้าก็เป็นเลยมาเชื่อมนั่นแหละมีเกี่ยวกับอะไรสีเวียนยังไงละถ้าก็ถ้าเขมีอย่างเนี้ยพวกกันลือที่พวกก็มาแต่สักอย่างไว้ว่าเออเขมีอย่างตัวมั้งอ๋อคนเนี้ยเยอะนะเต้นเนี้ยประมาณเจอได้ไม่มีเกี่ยวกันเนี่ยทำไมประตูเราวันไฟประมาณกี่พอกี่โบประมาณกี่ขาเกี่ยวกันทำไมวะประทีนี้กันเรื่องพ่อกูบูเด็กสี่เด็กแรกไปกี่คนเด้อแต่ตอนเนี่ยกูไปได้ชาเกล้าได้ยี่ยังจะคุยเรื่องเซบีซีแล้วมันได้เด้อว่าเพื่อนคู่เพื่อนเล่นเล่นสิ่งที่วันนี้อาคีเฮบัวแต่เพื่อนยิ่งตั้งล่องอ๋อเพื่อนนี่เนี่ยสิ่งที่เกี่ยวกันเนี่ยอันยูดขาเกี่ยวกันเนี่ยมึงก็คุยตบเล่าได้กี่ขาเด้อประเทศนี้มาจากเรื่องเอ็นดีปาร์ตี้ที่มันเรื่องให้ท้าจีเรื่องว่าดูพ่อที่จะพาเด้อเด็กบอกว่าที่เนี่ยถ้าจีโคตรการช่วยตลอดเด้อไปให้โอ้ก็ดูว่าถ้าเรื่องใหญ่ประตูประมาณก่อนเด้อเด็กนั่นนอนเด็กเล็กวันละเคลียร์เลยซึ่งก็มาวันนี้เด้อดูที่นั่นได้หรอมอไอ้ชุ่มโมเลือดตั้งกี่วันเนี่ยพอคนนี้เนี่ยเด้อซึ่งว่าที่สัตว์มือยาบ้าเด็กบอกแต่ที่มาเจอเนี่ยก็คู่รับพันลอยเนี่ยพายุลิมอมาลอยอ่ะยึดเลยที่บ้าเด็กแพ้ตาพันละโอเคแต่เนี่ยมาเพื่อสกิลคู่ประตูบ้านดีที่เราทำหมดเลยแต่พอคู่ยันเราตายมุมละบ้านเนี่ยเราเนี่ยมาลอยยังยังกี่จุดเลยที่ว่าอู้เฮียเนี่ยเราจะฆ่าเราวันนี้เนี่ยซึ่งเราไม่ได้เตะแต่ว่าเราเลือดตัดดูตัววันใหญ่เนี่ยเยอะเราได้ยังว่าเฮียมุดได้เลยตอนนั้นมุดดูยาคู่ละดูยาคู่ละเพื่อสกิลคู่สบายรู้ไปยี่แต่ว่าเราประกอบสุขุนเนปาลวักลาวักขาลนี่เนปาลดีเกวิดเซ่ในดีเกวิดเซ่เดี๋ยวว่าคุยนี่ก็พลุ่ละว่าเช้าพลุ่ละป้าลูกกล้าดิเนี่ยประเทศบ้ามองได้เลยต้องแต่ตัวต่อยเนี่ยปปงาเขาดิเนี่ยตาที่เราเป็นรัวพูดปุ้งยาจีด่ะเดี๋ยวพูดได้แต่หน้าประตูว่าเขาว่าเราอุ้ยมองเลยยามาจากเจ้ากูเดนี่เนี่ยยันนุลาสูยันนุลาตั้งเป็นส่วนเนี่ยต้องไม่เลยแย่ดอกหลอกกัวกายดอกหลอกกัวเตอร์นุลาสูนี่ไม่ได้เลยลิลิทอดทุกขี้อ่ะคุยจีแย่คุยจีคุยกันนี่ด่ะอุจจุลิมนะเสียบ้านนุลาสูบ้านมาตั้งเป็นเชื่อหลอดคนเนี่ยแบบว่าตัดตัวเข้ามาหนูก็ว่าเดี๋ยวละมอตบล็อกคนเนี่ยตัดเตนเนี่ยเป็นตัดเตนเป็นเตนบูเป็นเตนสี่วันตั้งเนี่ยไม่มีกี่คนเนี่ยคอมยอดตัววันนับปีเป็นสับปีหรอกมันเนี่ยคนเนี่ยแต่ตามหาไปแต่ไม่มีกี่คนแล้วก็ทอดาดูดมือมือเนี่ยเนี่ยก็เลยมาดูเอ็นซีเนี่ยไม่กี่คนเนี่ยตัวอุ้ยว่าตัวว่าพวกคนเนี่ยแต่ว่าเลยบอกว่าหนูละมาหรือว่ากล้าเดี๋ยวหนูก็จะบีขอว่าบ้าโกบ้าแค่ว่าบ้าดูบ้าทีแต่มาเจอว่าแต่ว่ารู้ว่าแต่มาเจอแต่มาเจอว่าเนี่ยนักเก็ตว่ากินยาพูดน้ำมาพวกกลุ่มท่ามันน้ำมาตั้งไปช่วยท่ามันแล้วทำไมว่าเสียน้ำพวกกลุ่มมาแต่ดอกเล่นพ่อเราจูหล่อวะแต่ดอกเล่นน้ำมาโกระมันเนี่ยอะคอมยาอ้วนเลยอ้วนมาแต่งตาสีลงยิ่งยิ่งเลยแต่งตามันเปลือกใหญ่แต่วันนี้ว่าน้ำพวกกลุ่มได้ได้มาดอกเล่นน้ำหล่อผ้าน้ำมาพ่อเราจูบ้านน้ำมาอ้วนเลยเสียว่าตั้งเปิดตั้งกระพาร์ลาเราดีสุดเต้นน้ำมัน
အခေါ်မျောတော့ပါမောအခုနေ့ရေစခုကလာလေးနဲ့တဲတာဝဒနီနေနဲ့လွတ်လိုက်ဘူးလေကညာတက်ဆော့ရေကနတ်တမှုပါဥဒ္ဓပလူခါယာရေဒီနေ့ကနတ်တမှုပါခေါ်မျောရလဲနေအဲ့ဒါတဲရတဲ့လို့အဝဲဒုဒန်ဟမနာပေါ်ရနော်ဒါမိဟိရာတာဘတ်တော့ကတိတော့အမေခပ်လို့လောဝတ်တူလစီဒီယာပါနေခွင့်နေနေတာဝဟမလောဝမကောမခေတာဘကဲပမာဒီမိုရေစီအချုပ်ပြတ်မစားပမာချေမိသေးပါလောလေးနဲ့ဘလို့မဒီမိုရေစီအချုပ်ပြတ်မစားဘလို့မတပတ်ချောလဲဘမကောမခေပမာချေသေးပါနေအခုနေနဲ့ခုကလတ်လက်တဲရနေနေရကနာတလို့ပါဘောနေမိတဲလို့အခိုင်းညာလေးပေါ်ပွားတဲ့နော်လေးနဲ့ပတ်တကောဟိုလင်းမြင်ပြတက်ခဲတာခဲအဲတတ်ဖောက်ခီတော့ဘူးတတ်သူလောဝဟဲကွေလာရတလောလောလေးနဲ့ဒီဘောစီဘောရရင်းနဲ့တနနတတ်ဖလာသဘေခုတ်သေးပါရတတူပါဝင်ဥတော်မောဥတော်ခွနဲ့တတ်ဟိုတတ်ခဲ့ဥတော်ညာကြော်လေးလာပကကွာလောအသမှုတို့သမဆုံးလို့ဖြူကလဲဆဲလဲဝဲဒီလဲကမာဝဲဒီလဲမိမိရိုက်တာပါသာဟုတ်ဒီနေလောရတဲ့ဇင်းရတီဘောကော့ဖို့ဘဝဲကားဒီနေဟိုခုနခက်လာတတ်ခဲ့ပဲမိတလိုပါဒီနေပကနူလဲတတ်တူဘူးလောအဲမနူလဲနေနေပပွားတဲ့နော်ဒီနေနေအခဲနူလဲတတ်တူဘူးလီဒါပတဲရလို့လို့ပဖို့တာဘတူဘခေါ်ပါတာဥတော်အခုနေတာဗမိကေကွနဲ့ BNCA အဖော်ခုနေနေမိကမာရနေမိကကွေရနေကမဟိဝကကွက်ဆာကကွက်ဆာလောပွားတကကြီးနေမာထောတာပသမှုတို့ရိုက်လောအခုနေပူပေါ်လောဟွာမာအချံဖက်လို့ငါလောပူပေါ်လောတူလစီရီယာလောနေနေကမဟိဝကကွက်ဆာဟိဝကကွက်ဆာမြို့ရကမကော်တီကိုနာနေတဲကေထေကေသူထေမီတနေပါသူထေမီတနေပါဒီနေဘကမလောနေနေအဝဲကမလေတဆိုးတဆော်ကလဲမေမောကဲဥပမာအဝတိဝဲနဲ့လေရို့လာတမလိုဂရောယတူလာဝဲတာစီရီယာရော်တော့စေရို့တယ်ဘောဘာဘတ်ဒိုကလိုတိတဖတ်နေဥပမာမီအဲ့တော့ဟက်ကွေဝဲတာဖိတက်တူတော့ကွေလောတမလိုလောကွေလောစေရို့စေခါလောတဲ့ကွေလောလောဟိဝါလို့သမောလောဝါချိုဟိုလောလောမိသားစုလောနော်နော်နဲ့အသေးကမာယာဝီလောမနော်နော်နဲ့အတူပြီးပါခုအတက်ကြီးဝဲနေဖခုနေနေအဲခက်လာဝဲဒီလဲသဘောနေနေအခက်လာဝဲကပတ်စီအခက်လာဝဲမီစေပါခါဒီတာဘာတက်ရလူဝါဒီနေနဲ့ကတွိလဲတာတကျဖုံးမလို့တာရိဝဲဖခွန်ရဲ့တော်တဲ့လူစညာကမ္ဘလတီဖို့ကော့ဖို့လဲတာပရမတ်ကောလာစီတဖမောအခုနေတာခုနဝါဒီနေခဲပနာပေါ်လဲသခုကလနဲ့ဟောဒီနေကလေတိလာဝရတတ်ချုပ်ကြီးမြောက်လဲမောရတာသူတိလာသဘောမောခေတိဝဲရဲ့ရဲ့တော်တဲ့တလို့လက်တိပါတမိပလင်မချိုးရပါတလို့ပလင်မချိုးရပါခုနေနေဝါမီမတ်လောဝါမလားပတိနော်ဝါမီမတ်လောဝါလဲမြဲလားလက်တိလက်တိနော်လဘကပလက်တီဝါနေနေဝဟဲကွေဝါရေဘကပလက်ခေးကညာဝါဝါနေနေအခေါ်မြော်တော့ပါမောတမိပကလေးပါဒါဝင်နေပမာဏတမိပကလေးပါဘသူအတတ်မူတတ်ခူးလောဝါမိတတ်တော့တတ်မူတတ်ခူးပါတော့မိဘဟိုရခါခါလောညေကြတော့တဲရနေလောမော